သာလီစွပါ။ နောက်တစ်ချက် ထောင်လိုက်မယ်နော်။ 11 နာရီ ထိုးပါရ။ လက်ရှိပါဆိုတော့ ရေဒီယိုအသံလွှင့်ဖို့ လုပ်နေဆိုတော့။ ရေဒီယိုအသံလွှင့်ဖို့ လုပ်နေဆိုပါ။ Ethnic song, Rakhine song, Obada jingle, Rakhine jingle, one, two, math jingle, three language, jingle three, jingle three, speak jingle. ဟုတ်ပါရေ။ ငေါ်နေပြီးကေ အသံလွှင့်ဖို့ လုပ်နေဆိုပါ။ အသံလွှင့်ဖို့ လုပ်ရဆိုကေ တေခေါင်းရှည် တစ်ပုဒ်နှစ်ပုဒ် ထည့်ပလိုက်ပါမယ်။ တညမ်းရီ ယကေ အချိန်က မရသေး တေခေါင်းက လာနေရ ကြော်ပရ။ အစကနေပြီးကေ ရေဒီယိုအသံလွှင့်ဆိုဝေ၊ ရေဒီယိုအသံလွှင့်ဆိုဝေပါလေ အဆောင်က။ ယကေဆိုရခါ မဲရေဒီယိုက လွှင့်ဖို့ live နေပိုင် လွှင့်ပါလေ။ ဟာ Facebook live လွှင့်ဆိုပါ။ အခုက ရေဒီယိုက လွှင့်ပြီးသား။ ကျွန်တော်ရှိပါ လက်တစ်ဖက်ကနဲ့ အောင်မရလို့ လက်တစ်ဖက်ကရှိနေ အဆောင်မှာ ပြတော့ နားရှိပါ screenshot ယူပါကြည့်မယ်။ အနေခါ ဟာသရှိတစ်ပုဒ် မှန်ပါဟုတ်။ ဟာသရှိက လုံးဝ မဖိတ်နိုင်လား။ သာလီစွပါ။ ဗီဒီယို လုံးဝ လုံးဝ မဖိတ်နိုင်။ ကျွန်တော် ရေဒီယို အသံလွှင့်ခါတော့ ရုပ်နဲ့ မလွှင့်ပါလေ။ စပိုက်စီ ရုပ်ဆိုးလို့ပါလေ။ ဖုန်းနံပါတ် TEL 0555536381။ တိုင်း မထည့်လည်း ရတယ်။ TIME တိုင်း 11 နာရီ 12 နာရီ day DAY date မဟုတ်လားခါ။ ယနေ့ခါ 19 ရက် 19 3 လ 2020။ DJ MG မောင် MO ရှင်နေရဆောင်က မနေ့ကပါ။ ဟုတ်ပါ အောင် တိုက်ပါ။ အေး ချစ်မောင်စင်မျိုး လုံးဝ မပြိုင်နိုင် ရခိုင်ဟာသရှိ online radio online radio Okay ပြီးပါရ။ တောင်းခံတိတ်ခေါင်းရှိပါရှိတိ ထည့်ပြပါမှတ်တယ်။ တောင်းခံတိတ်ခေါင်း 2018 2019 2018 remix Okay, ready စမယ်။ ကိုယ့်အသံရှင်နဲ့ကိုယ် လိုက်ညီအောင် ညှိရပါလေ။ အသံလေး ကောင်းအောင်လုပ်ဆိုတာ။ Okay. สุภาพบุรุษ สุภาพสตรี พี่น้องทุกท่าน คุณกำลังรับฟัง Nang Radio FM 102.5 เมกะเฮิรตซ์ 055 536 381 Map Radio FM 102.5 တိုင်းရင်းသားကျန်းမာရေးနှင့် ပညာပေးရေးအစီအစဉ် 102.5 မဂ္ဂဟတ် မွေးဝေဒ ရေဒီယိုလ Map Radio 102.5 เมกะเฮิรตซ์ วิทยุเพื่อสุขภาพและการเรียนรู้ Map Radio FM 102.5 မဂ္ဂဟတ်။ ရခိုင်တိုင်းရင်းသားဘာသာ အစီအစဉ် ရိုးရာယဉ်ကျေးမှုနှင့် ရှေးခေတ်သမိုင်း ပညာ။ ဖုန်းနံပါတ် 0555536381။ တော်လီဆိုပါ Map Radio FM 102.5 MHz ရခိုင်တိုင်းရင်းသားဘာသာ အစီအစဉ်က ကြိုဆိုပါရေ။ ဟုတ်ပါရော ယကနေ့မှာ နေပြီးကေ ကျွန်တော်တို့ ထောက်လွှင့်တင်ဆက်ပေးလောက်ဖို့ အကြောင်းအရာက ရခိုင်ဟာသရှည်တစ်ပုဒ် ဖြစ်ပါတယ်။ ဇာဟာသလေဆိုကေ လုံးဝမဖိတ်နိုင်ဆိုရေ ဟာသရှည်တစ်ပုဒ်ပါ။ ဟုတ်ပါရော ကျွန်တော် ရခိုင်တိုင်းရင်းသားဘာသာ အစီအစဉ်ကို အပတ်စဉ် တနင်္လာနေ့ ကြာသပတေးနေ့မှာ ထောက်လွှင့်ပေးနေပါရေ။ တနင်္လာနေ့မှာဆိုလို့ရှိရင် ထိုင်းစံတော်ချိန် ညစာသား 5 နာရီကနေ 6 နာရီ အချိန် ဖြစ်ပြီးကေ ကြာသပတေးနေ့မှာ ထိုင်းစံတော်ချိန် 11 နာရီကနေ 12 နာရီ အချိန် ဖြစ်ပါရေ။ ကျွန်တော် ရခိုင်တိုင်းရင်းသားဘာသာ အစီအစဉ်ကို ဝေဖန်အကြံဉာဏ်တိနဲ့ တေခေါင်တိ တောင်းဆိုနိုင်ဖို့အတွက် ဖုန်းနံပါတ် 0555536381 ကို တိုက်ရိုက်ဆက်သွယ်ပြီးကေ တေခေါင်တိ တောင်းဆိုနိုင်ရေပိုင် ဝေဖန်အကြံဉာဏ်တိလည်း ပေးပို့နိုင်ပါရေ။ ဟုတ်ပါရေ ယကနေ့ ရခိုင်တိုင်းရင်းသားဘာသာ အစီအစဉ်ကို တင်ဆက်ပေးလောက်ဖို့လူက ကျွန်တော် DJ စင်မျိုး ဖြစ်ပါရေ။ တော်လီဆိုပါ။ အီယောင်တာကေ ဘာဘာဘူလာလိုက် တော်လီဆိုပါ။ ဟုတ်ပါပြီ တော်လီဆိုပါ။ အချိန်မဆွဲဘဲ ကျွန်တော်တို့ နေပြီးကေ အစီအစဉ်ကို စတင်လိုက်ကြပါမယ်။ စပိတ်ဆိုလို့ကေ ကျွန်တော်တို့ သောင်းကင်ရာသီလေး ရောက်နေပါပဲ။ သောင်းကင်တေခေါင် နားထောင်ရကေ တော်နေပြီးကေ ကျွန်တော်တို့ အောင်တိုင်မှာ စပန်ဘရုတ်တွေ ကြည်နူးပီတိ ဖြည့်မင်းရပါ။ အေဒါလေး တော်နေပြီးကေ ကျွန်တော်တို့ အခု နေပြီးကေ ဇာဆိုလ ညာဆိုလ နှောင့်ယှက်မှုတိ ဝင်လာတဲ့ခါမှာ သောင်းကင်လေး ချရဖို့ အခွင့်အရေးတော့ မမောင်းရပဲ။ စပိတ်ဆိုလို့ကေ ကျွန်တော်တို့အတွက် နေပြီးကေ ရိုးရာအစဉ်အလာ ယဉ်ကျေးမှုတစ်ခု ဖြစ်ရေ ရခိုင်ရိုးရာ သောင်းကင်စာ နေပြီးကေ အနိုင် ချဖို့အတွက်လာ အဆောင်ပြေဖို့ မမောင်းပါ။ ဟုတ်ပါရော ယကေ ကျွန်တော် နေပြီးကေ အစီအစဉ်ရှည်ကို စလိုက်ပါမယ်။ လုံးဝမဖိတ်နိုင်ဆိုရေ ဟာသရှည်တစ်ပုဒ်ပါ။ ဟုတ်ပါရေ ဟာသရှည်မှာ ဇာပိုင်လေဆိုလို့ကေ ကျွန်တော်တို့ ရခိုင်ပြည်တစ်ခွင်မှာ လွန်ခဲ့ရေ 20 ရာစုလောက်က 20 ရာစု အစောပိုင်း ဝန်းကျင်လောက်ကပါ technology လို့ခေါ်ရေ နည်းပညာတိလေး တောင်းနေပြီးကေ မထွန်းကားရေ ခေတ်ကာလတစ်ခု ဖြစ်ပါရေ။ ယခါ နည်းပညာနဲ့ ပတ်သက်လို့ဆိုလို့ရှိရင် တစွမ်းတစရှည်တောင် မသိကြရေ လူတိက အများကြီးပါ။ 20 ရာစု အစပိုင်းလောက်မှာပါ။ ယခါ နေပြီးကေ အမှန်ပြောဖို့ဆိုလို့ရှိရင် ရောင်းပိုင် ရောင်းအချိန်လောက်ကနေပြီးကေ မဖွံ့ဖြိုး မတိုးတက်သင့်ရေ မဖွံ့ဖြိုး မတိုးတက်သေး နယ်မြေရှည်တစ်ခု ဖြစ်ရေအတွက်ကြောင့်နန့် ဓာတုဗေဒ ဆေးအတိလေသော နေပြီးကေ အားနည်းပြီးကေ ဘိန်းတို့ဆေးလို့ ခေါ်ရေ။ နီ ဆေးသမားတိက အရွက် အခက် အမြစ် အဖုနန့် နေပြီးကေ ရောစပ်လို့ နေပြီးကေ ဘိန်းတို့ဆေးလို့ ခေါ်ရေ။ နီသမားတိ ရောင်းပိုင် အမှီပြုပြီး နီငှားရပါရေ။ ဟုတ်ပါ ဇာဖြစ်ဆိုလို့ ကျွန်တော်ရို့ အရှေ့ခါတောင် နေပြီးကေ ရောင်းပိုင် ကျွန်တော်ရို့ ရွာတိမှာ ဟိန်းကပါသေးရေ။ အခုဆိုလို့လေသော ဘိန်းတို့ဆေးဆရာတိ ဟိန်းကပါရေ။ ရောင်းပိုင် ယင်းစွာ နေပြီးကေ ကျွန်တော်ရို့ 20 ရာစု အစောပိုင်းလောက်က နေပြီးကေ နည်းပညာ မဖွံ့ဖြိုး မတိုးတက်သေးရေ အရေခါ ပြောပြစွာပါကော။ ယခါ နေပြီးကေ ကျွန်တော်ရို့ ဟုတ်ပါ ကျွန်တော်ရို့ နေပြီး အခုဆိုလို့လေသော မြို့တိုင်းမြို့တိုင်းမှာ နေပြီး ပရားစေ့ ယပိုင် ဝယ်လို့ရပါသေးမလား။ ပရားစေ့ဆိုတာ နေပြီးကေ ကြည့်အောင် ဘိန်းတို့ဆေး ပြောစွာပါ။ ဘိန်းတို့ဆရာတိ အခုတိုင်တောင် ဟိန်းကပါသေးရေ။ ယကေ ယင်းခါ နေပြီးကေ ကျွန်တော်ရို့ ဒီနည်းပညာတိ မတိုးတက်ရေ အချိန်ကာလမှာ ရောင်းပိုင် ကျွန်တော်ရို့ ဘိန်းတို့ဆရာတိကို အားကိုးမှီတောင်းပြီးကေ နေထိုင်ကြရပါရေ။ ယခါ နေပြီးကေ ယင်းဆေးသမားတိစွာ နေပြီး ယင်းဆေးသမားတိ ဘိန်းတို့ဆရာတိစွာ နေပြီး ကျွန်တော်ရို့အတွက် နေပြီး လုံးဝ အဖိုးဖြတ်လို့ တန်ဖိုးဖြတ်လို့ မရလောက်အောင် ကျေးဇူးတရား များခပါရေ။ များလေ များပါရေ။ ဟုတ်ပါ ရောင်းပိုင် နေပြီးကေ 20 ရာစု နောက်ပိုင်းမှာ နေပြီးကေ ဓာတုဗေဒ ဆေးတိ ဝင်ရောက်လာရေအတွက် နေပြီးကေ လူအများစုက ဓာတုဗေဒ ဆေးကို နေပြီးကေ အမှီပြုလာကြပါရေ။ ကျွန်တော်ရို့ ယခါ ကျွန်တော်ရို့ ရွာအနောက် ကျွန်တော်ရို့ ရွာနား နောက်တစ်ရွာက နေပြီးကေ အဖိုးရှင် သာပန်းဆိုရေ အဖိုးရှင်တစ်ယောက် ဟိန်းပါရေ။ ယင်းအဖိုးရှင်တစ်ယောက် ဟိန်းရေခါ ယကေ ယင်းအဖိုးရှင် သာပန်းမှာ နေပြီးကေ ထိပ်မှာ အနာပေါက်ပါရေလေ။ ယခါ နေပြီးကေ ထိပ်မှာ အနာပေါက်တေ ယခါ မဖြစ် ဘိန်းတို့ဆရာတိကလေသော နေပြီးကေ ကုပေးကြရ ထိပ်မှာ အနာပေါက် နေပြီးကေ မကောင်းနိုင်။ ဒါလေ ဘိန်းတို့ဆရာတိ မကောင်းလို့ ပြောစွာ မဟုတ်ပါနန့်။ ယခါ ဘိန်းတို့ဆရာတိလေသော နေပြီးကေ ကုပေးကြရ ယခါ မဖြစ် မဖြစ် မြို့မှာ တက်ပြီးကေ ဆရာဝန်နန့် နေပြီးကေ လာနာအပ်ရဖို့ ယပိုင် ပြောပါရေလေ။ ယခါ နေပြီးကေ မြို့ကို လာပြီး ဓာတုဆေးနန့် နေပြီးကေ ကုဖို့ဆိုပြီးကေ ဆုံးဖြတ်လိုက်ကြရေ။ ဆုံးဖြတ်လိုက်ရေခါ နေပြီးကေ မြို့ကို ရောက်ရေခါ ဆေးရုံမှာ ဆရာဝန်က နေပြီးကေ အဖိုးရှင် သာပန်းကို လာ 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 အဖိုးရှင် ထိုင်ပါ အိပ်ပါ လှီးပါ။ ယကေ ထိုင်အိပ်လှီးချာနန့် နေပြီးကေ စရင်းချေ ခါခါခါ လုပ်ပြီးကေ ပလောင်းချေ လျှိုးပြီးကေ စရင်းနန့် စောက်ပြီးကေ တောင်ကို လှန်မလာ နေပြီး ဆေးတစ်လုံး ထိုးချလိုက်ပါလေ။ ယခါ နေပြီးကေ ယခါ အဖိုးရှင် သာပန်းက နေပြီးကေ ချက်ချင်း မှန်ပါပတာ နေပြီး ကြောက်ကနေ ထထိုင်။ ဟုတ်ပါ မှန်ပါပတာ နေပြီးကေ ချက်ချင်း ထထိုင်ပါရေလေ။ ထစွာနန့် နေပြီး တစ်ပြိုင်နက် ပြော ဝေး ဝေး မင်းရို့ ကကောင်းရူးစွာမနာ ထိပ်မှာ ပေါက်ရေ အနာကို နေပြီးကေ ဖောင်က ထိုးလို့ ဇာပိုင် ကောင်းဖို့လေ ဝေး။ ယာ လာ ထူးထူးကရ အဖိုးရှင် သာပန်းက ယပိုင် ပြောပါရေလေ။ ယာ ထူးထူးကရ နေပြီးကေ ဇာပိုင် ကောင်းဖို့လေ ဝေး ထိပ်မှာ ပေါက်ရေ အနာကို ဖောင်က နေပြီး ထိုးလို့ ဇာပိုင် ပေါက်ဖို့လေ။ ငါရို့ရွာမှာ ဆေးသမား ကျော်ဇင် အနာကို တိတိ ကုစွာတောင် နေပြီး မကောင်းနိုင်လို့ နေပြီးကေ လုံးဝ မကောင်းနိုင်လို့ မင်းပါလာစွာ ဝေး။ အဖိုးရှင် သာပန်းက နေပြီး ပြောပါရေလေ။ မဖြစ်နိုင် မဖြစ်နိုင် လုံးဝ မဖြစ်နိုင်ပါရေ။ ထိပ်မှာ ပေါက်ရေ အနာကို ဖောင်က ထိုးလို့ တစ်မျိုး အရာရာ ဆက်ဆက်ပါရေ။ ပေါက်ကေ လီစီ လုပ်တေ မင်းရို့ ယပိုင် ပြောပါရေလေ။ ယခါ နေပြီးကေ ယကေ အဖိုးရှင် သာပန်းက နေပြီးကေ ထိပ်မှာ ပေါက်ရေ အနာကို ဖောင်က ထိုးပေးလို့ ကောင်းကောင်း မှန်ပါလာခပါလေ။ လာ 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 ပြန်ပြီ ဟေ့။ မချေရို့ သိမ်း သိမ်း ပစ္စည်းသိမ်း ပြန်ပြီ။ ရောင်းပိုင် နေပြီး အရေဆေးသမားတိနန့် အရေဆေးသမားဆိုတာ စရင်းနန့် ထိုး အရေဆေးသမား ပါမလား။ အရေဆေးသမားတိနန့် နေပြီး ငါ လုံးဝ ဆက်လို့ မကုနိုင်ပြန်။ သိမ်း သိမ်း ဆိုပြီးကေ ပြောစွာနန့် နေပြီးကေ မှန်ပါပနာ ထွက်လာပါရေလေ။ ဟုတ်ပါရေ။ ကျွန်တော်ရို့ နေပြီးကေ ရေဖို့ကောင်း ဟုတ်ပါရေ မလား။ အဖိုးရှင် သာပန်း ပြောစွာက မမှန်ပါလား။ ထိပ်မှာ ပေါက်ရေ အနာကို ဖောင်က ထိုးပါရေလေ။ ဟုတ်ပါရေ။ ရောင်းပိုင် နေပြီးကေ ကျွန်တော်ရို့ နေပြီးကေ ဟာသရှည်က အေမှာပေါ့ အဆုံးသတ်လိုက်ပါရေ။ ကျွန်တော်ရို့ နေပြီးကေ အေကောင်းလာကို နေပြီးကေ ကလောင်ဆရာ အချောင်က နေပြီးကေ ရေးစပ်ထားစွာ ဖြစ်ပါရေ။ ဟုတ်ပါ ယင်း ကလောင်ဆရာ နာမည် အချောင် ဆိုပြီးကေ ရေးစပ်ထားစွာပါ။ ဟုတ်ပါ ရောင်းပိုင် နေပြီးကေ ကျွန်တော်ရို့ အေစွာက နေပြီးကေ ဟာသရှည် တစ်ပုဒ် ဖြစ်ပါရေ။ ဇာတုကမ နေပြီးကေ တရိုစွာလေ မဟုတ်ပါ။ ရောင်းပိုင် ဆိုလို့ကေ ကျွန်တော်ရို့ ကဗျာအစီအစဉ်က နေပြီးကေ ဟာသရှည်အစီအစဉ်က နေပြီး အေမှာပေါ့ ရပ်နားလိုက်ပြီးကေ ကျွန်တော်ရို့ ကုန်ခါရီပတ်ခါ ကျွန်တော်ရို့ နေပြီးကေ အင်တာဗျူးတစ်ခု လွှင့်စွာလေသော အချိန်ကြာလာခါရီပိုင် နောက်ပြီးကေ နေပြီးကေ ကျွန်တော်ရို့ ကျွန်တော် အချိန်နောက်ကျလိုက်ခလို့ ကြာလိုက်ခရေစာနဲ့ နှစ်မျိုးရောပြီးကေ တေးခေါင်းရှင်တစ်ပုဒ်ပဲ တောင်းဖို့ အစီအစဉ်ရလိုက်ပါရေ။ ယင်းဖြစ်လို့ နီပီကေ အေကနေ့မှာ စောစောစီးစီး ကျွန်တော်တို့ အားပီးနားထောင်နေကြရေ နိုင်ငံပေါင်းစုံက အားပီးကြရေ အမျိုးရို့ Facebook online ထဲက အားပီးကြရေ ရေဒီယိုက အားပီးကြရေ အမျိုးရို့အတွက် နီပီကေ တေးခေါင်းတောင်းဆိုနိုင်ဖို့ ကျွန်တော် ဖုန်းဖွင့်ပီးလိုက်ဖို့ ဖြစ်ပါရေ။ ကျွန်တော် ပြောလိုက်ခရေ ဟာသရှိကိုလေ ကြင်နာ နှစ်သက်ဖို့လို့ မျှော်လင့်ပါရေ။ တော်ရီစောပါ။ ဟုတ်ပါရေ တော်ရီစောပါ။ ဇာတေးခေါင်း တောင်းဆိုပါဖို့လေ။ ဒိုးကလေး ဆိုထားရေ ဇာတေးခေါင်းပါလေ။ ဝတီသားမောင်မောင်။ ဝတီသားမောင်မောင်။ ဒိုးကလေး ဆိုတာ စွာပါနော်။ ဟုတ်ပါရေ အခုတောင်းဆိုရေ ကိုရှင်နာမည်က အေးလွန်သန်းပါနော်။ တရုတ်နိုင်ငံကနေပြီးကေ တချို့တလေ ပြောကြပါရေ တရုတ်နိုင်ငံက ဇာပိုင်တောင်းရလေ။ ယကေ ကိုအေးလွန်သန်း ကြားကေ ကောင်းကောင်းရပါနော်။ အပတ်တိုင်းပါပဲ။ အေတေးခေါင်းကို နီပီကေ တောင်းဆိုရရေ ခံစားချက်ရှိ ပြောပြလို့ရပါမလား။ သူငယ်ချင်းသုံးယောက်။ စိုးဝင်းနိုင်။ Original Arakan။ ဟုတ်ပါရေ။ နီပီကေ Original Arakan နောက်ပြီး ဘယ်သူပါလေ။ ပရိသတ်တိအားလုံး နားထောင်ဖို့ပါနော်။ ဟုတ်ပါရေ ကျွန်တော် မကြာခင်မှာ ထောက်လွှင့်ပီးလိုက်ပါမယ်။ အခုပဲ တောင်းဆိုပီးတော့ကနဲ့ ကျေးဇူးတင်ပါရေနော်။ ကျေးဇူးပါ။ ပါတယ် သာယူစွာပါ။ ဇာတိခေါင် တောင်းဆိုပါဖို့လေ။ ခိုင်ပရီငိမ့်ရဲ့ ဇာတိခေါင်ပါလေ။ တေခေါင် နာမည် ဇာပါလေ။ ပရန်လာရှင်။ ခိုင်ပရီငိမ့်ရဲ့ ပရန်လာရှင်။ ဟုတ်ပါလေ အေတေခေါင်ကို တောင်းဆိုရေ မရဲ့ ဖုန်းနာမည်က အတူလေ။ ခိုင်ရှေ အသံ ကောင်းကောင်း တိုးပါတယ်နော်။ ခိုင်ရှေကနေပြီးကေ ဇာကနေ တောင်းဆိုပီစွာလေ။ ပထုံဌာနီ။ အေတေခေါင်ကို တောင်းဆိုရရေ ခံစားချက်ရှေ ပြောပြလို့ရမလား။ ရခိုင်ပြည်က အသံကနေပြီးကေ စကားရှေ မချော ဖြစ်ပါ။ အခုမှပဲ အသံ ပွင့်ကလေး ပွင့်ကြပါတယ်၊ ကြေလာပါတယ်။ ရခိုင်ပြည်အတွက် တာဝန်ထမ်းဆောင်နေတဲ့ အကြံပေးချင်တဲ့ ကျမ အဖွဲ့ မြန်မာပြည်အတွက် ထုတ်ကလေး တပုဒ်ရတယ်။ ဟုတ်ပါတယ်၊ ရှိုက်သူနဲ့ နေပြီးကေ ဟုတ်ပါတယ်၊ မကြာရှင်မှာ ထောက်လောင်းပေးလိုက်မယ်နော်။ အခုပဲ တောင်းဆိုပြီးတော့ကနေ ကျေးဇူးတင်ပါတယ်။ သာယူစွာပါ။ ဟုတ်ပါတယ်၊ သာယူစွာပါ။ ဇာတေခေါင် တောင်းဆိုပါဖို့လေ။ တူနီးရှားနဲ့ စိန်ခေါ်သံနော်။ အေတေခေါင်ကို တောင်းဆိုရေ ညီပုရှင် နာမည်က စိုးနိုင်ထက်ခေါ် ဇာကနေပြီးကေ တောင်းဆိုပီစွာလေ။ မလေးရှားကနော်။ အေတေခေါင်ကို နေပြီးကေ တောင်းဆိုရရေ ခံစားချက်ရှေ ပြောပြလို့ရမလား။ ကျွန်တော်လေး ကြိုက်လို့။ ဟုတ်ပါတယ်၊ မကြာရှင်မှာ ထောက်လောင်းပေးလိုက်မယ်နော်။ ကျေးဇူးတင်ပါတယ်။ သာယူစွာပါ။ ဟုတ်ပါရေ၊ သာဓု ပြောပါ။ ဟုတ်ပါ။ ဇာတိခေါင်း တောင်းဆိုပါဖို့လေ။ ရခိုင်ပြည်သား အောင်မြင်ကြပါ။ ဟုတ်ပါရေ။ ဆိုထားစွာက ဘယ်သူ ဆိုစွာပါလေ။ ဘိုဝိုင်း ဆိုထားစွာပါနော်။ အသံကိုတော့ ကောင်းကောင်း မှတ်မိပါတော့။ ဝတ်ခင် ကပါနော်။ မ ခင် စိုး မွန် ဝတ်ခင်။ အေတိခေါင် နေပြီးကေ တောင်းဆိုရရေ ခံစားချက်ရှိကို ပြောပြပီး လို့ရပါဖို့လား။ ဟုတ်ပါရေ၊ ကျွန်တော် မကာရှင်မှာ ထုတ်လွှင့်ပီးလိုက်ပါမယ်။ ကျေးဇူးတင်ပါတယ်နော်။ သာဓု ပြောပါ။ သာဓု ပြောပါ။ တောင်းဆိုထားရေ တေခေါင်ရှိတေကို ထုတ်လွှင့်ပီးလောက်ဖို့ အချိန်လေ့ ရောက်ရှိလာပါပြီ။ ပထမဆုံး ခံစားနားထောင် မယ့် တေခေါင်က ဒေါ်ကလေး သီဆိုထားရေ ဝတီသား မောင်မောင် ဆိုရေ တေခေါင်ကို တရုတ်နိုင်ငံ ကွန်တုံမြို့မှာ ရောက်ရှိနေရေ ကို အေးလွင်သန်း ကနေပြီးကေ တောင်းဆိုပီးထားစွာပါ။ အေတေခေါင် နေပြီးကေ သူငယ်ချင်း သုံးယောက် ဖြစ်တေ စိုးဝင်းနိုင်၊ အာရကန်၊ Original နန့် နေပြီးကေ အားပီးနားထောင်နေကြရေ ကျွန်တော်ရို့ ပရိသတ်တိအားလုံး ခံစားနားထောင်ဖို့အတွက် ဆိုပြီးကေ တောင်းဆိုပီးထားစွာပါ။ ခံစားနားထောင် ကြည့်ကြပါမယ်။ တော်စွာပါ။ ဆက်လက်ပြီးကေ ခံစားနားစွင့်ပါ တေးခေါင်းက ခိုင်ပရီငိုင်း သီဆိုထားရေ ပြန်လာစဉ် ဆိုရေ တေးခေါင်းမှာ ဖြစ်ပါရေ။ အေတေးခေါင်း နေပြီးကေ ရခိုင်ပြည်အတွက် တာဝန်ထမ်းဆောင်နေရေ ချစ်သူရှင်နဲ့ နောက်ပြီးကေ သူကိုယ်တိုင်လည်း ကြိုက်နှစ်သက်လို့ ဆိုပြီးကေ တောင်းဆိုပေးထားတာ ဖြစ်ပါရေ။ ဟုတ်ပါကြောင့် အေတေးခေါင်း နေပြီးကေ ပထုံဌာနီမှာ ရောက်ရှိနေရေ ခိုင်ရှင်က နေပြီးကေ ခိုင်ပရီငိုင်းရဲ့ ပြန်လာစဉ် ဆိုရေ တေးခေါင်းရှင်ကို တောင်းဆိုပေးထားတာပါ။ ခံစားနားစွင့်ကြည့်ကြပါမယ်။ တော်ရီစွာပါ။ ဆက်လက်ပြီးကေ ခံစားနားစွင့်ပါ တေခြောင်းက သူနေချမ်းနဲ့ နေမောင်ခိုင် သီဆိုထားရေ စိန်ခေါ်သံ ဆိုရေ တေခြောင်းရှည်ကို မလေးရှားနိုင်ငံမှာ ရောက်ရှိနေရေ စောနိုင်ထက် ခေါ် ခိုင်စောမောင်ကနေပြီးကေ တောင်းဆိုပေးထားစွာ ဖြစ်ပါရေ။ အေတေခြောင်းကနေပြီးကေ ကျွန်တော်တို့ ရခိုင်တပ်တော်မှာ တာဝန်ထမ်းဆောင်နေရေ အစ်ကိုနဲ့တတူ ကိုယ်တိုင်ကြိုက်လို့ဆိုပြီးကေ တောင်းဆိုပေးထားစွာ ဖြစ်ပါရေ။ မြောင်းကနှစ်ဖက်လို့ ကျွန်တော်တို့ အားပေးနားစွင့်နေကြတဲ့ အမျိုးတွေပါ တတူ ခံစားနားစွင့်လို့ရအောင် ထောက်လှမ်းပေးလိုက်ပါရေ။ ခံစားနားစွင့်ကြည့်ကြပါမယ်။ အိမ်မဟင်း ယာမဟင်း သူများအိမ်မှာ တက်နေ ရက်ကိုကို အကဲလေး ရှိုးစွာ တက်တက် လူဘဝဆိုဝေး မော်ရိုးပေလေး မဟုတ်ပါဝေး မော်ရိုးနေကလေး မဟုတ်ပါဝေး စာဖို့ သူများပေကို မလိုရှောင်စော်လေ မော်ရိုးတီကို တခုတော့ ပြောပါ မောင်ကို ဝအောင်စားတာဝေး နေနေကြက မော်ရိုးတက်တီ ပန်ပြီး ဆမ်းမေ စာခွက်တီက တဲ့ ဥဖော်လာ မေးပနာဝေး ကျက်တရီ စဲရှိပါ ရောင် နှစ်ရှည်လရှည် သိမ်းပိုက်ထားတဲ့ ခိုင်ပေကြီးကို ပြန်ရဖို့အတွက် ကြိုးစားနေမင်းလို့ ကျန်းမာပါစေ ဆုတောင်းပေးတဲ့ တာဒီ မင်းနဲ့ဝီ အဖနဲ့ဝီ ဖုန်းခေါ်လာပါလေ ဖုန်းခေါ်လာပြီ ပိုက်စီပိုက်လာ တက်ကို ပြီးစကားကိုမီ နိုးထားလိုက်ပါ ခိုင်တော့တီ တီးချလိုက်ပါ ပကိုစေ ဇာမဟုတ်တဲ့ ကိစ္စတီးနဲ့ ရှင်တီးကို ဖုန်းနေ တော်ရီ တိဇာပါ။ ဆက်လက်ပြီးကေ ခံစားနားဆင်ဖို့ တေချင်က ဘိုဝင်းသီဆိုထားရေ ရခိုင်ပရိသတ် အားမင်္ဂလာပါ ဆိုရေ တေချင်မှာ ဖြစ်ပါရေ။ ဟုတ်ပါယ အေတေချင်ကို နီပီကေ ကျွန်တော်ရို့ ထိုင်းနိုင်ငံ မဲဆောက်မြို့ ဝေါ်စကင်မှာ ရောက်ရှိနေရေ မခင်စိုးမွန်က နီပီကေ ဘိုဝင်းရဲ့ ရခိုင်ပရိသတ် အားမင်္ဂလာပါ ဆိုရေ တေချင်ကို ရခိုင်သူရခိုင်သားတိ အားလုံး ခံစားနားဆင်ဖို့အတွက် ဆိုပြီးကေ တောင်းဆိုပေးထားပါရေ။ ဟုတ်ပါရေ။ ယင်းနဲ့ ပတ်သက်လို့ နီပီကေ အရီရှောင် ခင်စိုးမွန်နဲ့တတူ ကျွန်တော်ရို့ အားပေးနားဆင်နေကြတဲ့ အမျိုးရို့လည်း ခံစားနားဆင်နိုင်ဖို့အတွက် ဘိုဝင်းရဲ့ ရခိုင်ပရိသတ် အားမင်္ဂလာပါ ဆိုရေ တေချင်ကို ထုတ်လွှင့်တင်ဆက်ပေးလိုက်ပါရေ။ ခံစားနားဆင်ကြပါမယ်။ Sorry စောပါ David။ သာရီစွာပါ၊ သာရီစွာပါ။ ကျွန်တော်ရဲ့ ရခိုင်တိုင်းရင်းသားဘာသာ အစီအစဉ်လေး မကြိုက် လာဖို့ တနင်္လာနေ့မှာ ကျွန်တော်တို့ ပြန်ဆုံတွေ့ကြပါမယ်။ ကျွန်တော်ရဲ့ ရခိုင်တိုင်းရင်းသားဘာသာ အစီအစဉ်ကို အပတ်စဉ် တနင်္လာနဲ့ ကြာသပတေးနေ့တွေမှာ ထုတ်လွှင့်ပေးနေပါတယ်။ တနင်္လာနေ့မှာဆိုလို့ရှိရင် ထိုင်းစံတော်ချိန် ညစာသား 5 နာရီကနေ 6 နာရီထိ ဖြစ်ပြီး ကြာသပတေးနေ့မှာ အခုပိုင်း ထိုင်းစံတော်ချိန် 11 နာရီကနေ 12 နာရီထိ ဖြစ်ပါတယ်။ ကျွန်တော်ရဲ့ ရခိုင်တိုင်းရင်းသားဘာသာ အစီအစဉ်ကို ဝေဖန်အကြံဉာဏ်တွေနဲ့ တေးသီချင်းတွေ တောင်းဆိုနိုင်ဖို့အတွက် ဖုန်းနံပါတ် 055553631 ကို တိုက်ရိုက် ဆက်သွယ်ပြီး တေးသီချင်းတွေ တောင်းဆိုနိုင်ပါတယ်။ ဟုတ်ပါ အင်္ဂလိပ် အားလုံး သာရီစွာပါ။ Love Radio FM 102.5 MHz ရခိုင်တိုင်းရင်းသားဘာသာ အစီအစဉ် ရိုးရာယဉ်ကျေးမှုနဲ့ ရှေးခေတ်သမိုင်း အစဉ်အလာ။ ဖုန်းနံပါတ် 055553631။ สุภาพบุรุษ ပရိ ဆိုစွာနဲ့ ကိုယ်လုပ်ထားစွာတွေကို အားလုံး နေရာတကျ ပြန်ချထားပါခင်။ အသံပိုင်းဆိုင်ရာ ချိန်ထားစွာတွေ ပြန်ပါခင် ရပါလေ။ ဟုတ်ပါရဲ့ စကား ပရိပါရှင် ဟုတ်ပါရဲ့ ကျေးဇူးတင်ပါတယ်။ ကေဘီကတော့ တတ်တာနော်။